ရိုင် 1387 ခုနၢႆ ကဆုန်လပြည့်ကျော် 5 ရက် ခရၢၼ်ၼႆႉ 2025 ခုနၢႆ မေလ 16 ရက် သောကြာနေ့ အာရကန် Present Media က ညစာပိုင်း သတင်းတိကို စတင်ထောက်လွှင့်တင်ဆက်ပေးတော့ဖို့ပဲ ဖြစ်ပါရေ။ အဲ့နေ့ ညစာပိုင်း သတင်းတိကိုလည်း အကျော်စံသိန်းတို့နဲ့အတူ အကျွမ်း မယူစံရို့က တာဝန်ယူတင်ဆက်ပေးတော့ဖို့ဆို ဖြစ်ပါရေ ။ ဟုတ်ပါရေ မမယူစံ။ အကျော်မတို့ရဟိနေရ ပေတွန် သတင်းတိကတို့ခါ ပလက်ဝမှာ မီးလောင်မှုဖြစ်လို့ လူနေအိမ်ငါးဆောင် မီးလောင်ပြာကျလိုက်ပါရေ။ မောင်တောမှာ အကြမ်းဖက်အဖွဲ့တိနဲ့ ဆက်စပ်တဲ့လူတိကို အာရက္ခတပ်တော်က လိုက်လံဖမ်းဆီးလို့ ဟိနေရ သတင်းတိ ဖြစ်ခဲ့ပါရေ။ မမယူစံ မတို့ရဟိနေ သတင်းတိကိုလည်း တစ်ခေါက်ပြောပြပေးပါလား ။ ဟုတ်ပါရေ မစံသိန်းတို့။ အကျွမ်းမတို့ရဟိနေရ ပေပါ သတင်းတိကတို့ခါ သပိတ်ကျင်းမြို့နယ်ဟိ စစ်ရှောင်စခန်းကို ဖားဆိပ် စစ်ကောင်စီ လေကြောင်းတိုက်ခိုက်လို့ ပြည်သူနှစ်ယောက် သေဆုံးပြီးကေ ကိုးယောက် ထိခိုက်ဒဏ်ရာ ရဟိန်းခါပါရေ။ အစ္စရေး၏ လေကြောင်းတိုက်ခိုက်မှုကြောင့် တရတွင်း ပါလက်စတိုင်း 114 ယောက် သေဆုံးခါပါရေ။ နိုင်ဂျီးရီးယားမှာ လတ်ဆာအဖျားရောဂါကြောင့် သေဆုံးသူ 138 ယောက်ထိ ဟိန်းလာဆိုရေ သတင်းတိအပြင် အရာ အားကစားသတင်းတိကိုလည်း တင်ဆက်ပေးတော့ဖို့ ဟိန်းပါရေ။ အခု ယင်းဆိုအနေနဲ့ မပတို့ရဟိနေရ သတင်းတိကို တစ်ခါလောက် ပြောပြပေးပါလား။ ဟုတ်ပါရေ မမယူစံ။ အကျော်မတို့ရဟိနေရ ပေတွန် သတင်းတိထဲက အယွန်ဦးစုတစ်ပုဒ်ကို ပြောပြဖို့ဆိုကေ ပလက်ဝမှာ မီးလောင်မှုဖြစ်လို့ လူနေအိမ်ငါးဆောင် မီးလောင်ပြာကျလိုက်ပါရေ။ ပလက်ဝမြို့နယ်မှာ မေလ 15 ရက်နေ့ မွန်းတည့်ပိုင်းက မီးလောင်မှုတစ်ခု ဖြစ်ပွားလို့ လူနေအိမ်ငါးဆောင် မီးလောင်ပြာကျလိုက်ရေလို့ သိရပါရေ။ ပလက်ဝမြို့နယ် အထက်ဘက်လှိုင်ရွာက ဦးစံလုံး၊ ဦးလှကျော်ရီ၊ ဦးဦးသာလှ၊ ဦးဖာဝင်းနဲ့ ဦးကျော်ဝင်းရို့ နေအိမ်ရို့ ဖြစ်ခဲ့ပါရေ။ မေလ 15 ရက်နေ့ မွန်းတည့် 11 နာရီခွဲလောက်က ဦးစံလုံး၏ နေအိမ်မှာ ထမင်းဟင်းချက်ဆောင်ကနေ မီးစတင်လောင်ကျွမ်းခါစွာလို့ ဒေသခံတစ်ယောက်က အကျော်ရို့ အာရကန် Present Media ကို ပြောပါရေ။ ယင်းကနေတဆင့် အိမ်နီးပိုင်ရှင်တိဖြစ်တဲ့ ဦးကျော်လှရီ၊ ဦးဦးသာလှ၊ ဦးဖာဝင်းနဲ့ ဦးကျော်ဝင်းရို့ နေအိမ်ရို့ကိုပါ မီးကူးစက်လောင်ကျွမ်းလို့ပနာ လူနေအိမ်ငါးဆောင်စလုံး မီးလောင်ပြာကျခါစွာ ဖြစ်ပါရေ။ မီးလောင်မှုကိုတို့ခါ အာရက္ခပြည်သူ့တော်လှန်ရေးအစိုးရ၏ မီးသတ်တပ်ဖွဲ့ဝင်တိ၊ ဌာနဆိုင်ရာဝန်ထမ်းတိနဲ့ ဒေသခံပြည်သူလူထုရို့၏ စုပေါင်းငြှိမ်းသတ်မှုတိကြောင့် နေ့ခင်း 1 နာရီခွဲလောက်မှာ မီးငြှိမ်းလိုက်ခါရေလို့ သိရပါရေ။ အာရက္ခပြည်သူ့တော်လှန်ရေးအစိုးရအနေနဲ့လည်း ကရို့ အပြီးသတ်သိမ်းပိုက်ထိန်းချုပ်ထားရေ မြို့ရွာဒေသတိမှာ ပြည်သူရို့ မီးအန္တရာယ် ကင်းဝေးစေဖို့အတွက် မီးအန္တရာယ် ကြိုတင်ကာကွယ်ရေး သတိပေးစွာတိ၊ အာရက္ခပြည်သူရို့အနေနဲ့ မီးဘေးအန္တရာယ် မပေါ်ဆခဲ့ဖို့နဲ့ မီးအန္တရာယ်နဲ့ ပတ်သက်တဲ့ ရှောင်ဖို့ဆောင်ဖို့ အချက်တိကို သတိပေးတိုက်တွန်းထားလို့လည်း ဟိန်းပါရေ။ ဆက်လက်ပြီးကေ မောင်တောမှာ အကြမ်းဖက်အဖွဲ့တိနဲ့ ဆက်စပ်တဲ့လူတိကို အာရက္ခတပ်တော်က လိုက်လံဖမ်းဆီးလို့ ဟိန်းနေပါရေ။ မောင်တောမြို့မှာ အစွန်းရောက် စစ်သွေးကြွအဖွဲ့တိနဲ့ ဆက်စပ်ပတ်သက်နေတဲ့လူတိကို ဒေသခံတိ သတင်းပေးချက်တိအရ အာရက္ခတပ်တော်ဟိ သက်ဆိုင်ရာတာဝန်ဟိန်းရေလူတိက ရပ်ကျေးအုပ်ချုပ်ရေးမှူးတိနဲ့ ပူးပေါင်းပနာ လိုက်လံစစ်ဆေးဖမ်းဆီးလို့ ဟိန်းနေလို့ ဒေသခံတိက ပြောပါရေ။ မောင်တောမြို့ထဲက ဒေသခံမွတ်စလင်တချို့စွာ အစွန်းရောက် စစ်သွေးကြွအဖွဲ့တိနဲ့ ပတ်သက်နေစွာကြောင့် သက်ဆိုင်ရာက ရပ်ကျေးအုပ်ချုပ်ရေးအဖွဲ့ဝင်တိ ပူးပေါင်းပနာ စစ်ဆေးလို့ ဟိန်းနေစွာ ဖြစ်ပါရေ။ ဒီလက် တပ်ဖွဲ့ဝင်တိနဲ့ ရပ်ကျေးအုပ်ချုပ်ရေးအဖွဲ့ဝင်တိ ပူးပေါင်းပြီးကေ ARSA နဲ့ ဆက်စပ်တဲ့လူတိကို လိုက်လံဖမ်းဆီးလို့ ဟိန်းနေပါရေလို့ အုပ်ချုပ်ရေးအဖွဲ့ဝင် မွတ်စလင်တစ်ယောက်က အကျော်ရို့ အာရကန် Present Media ကို ပြောပါရေ။ လက်ဟိန်းမှာ အစွန်းရောက်အကြမ်းဖက်အဖွဲ့တိဖြစ်တဲ့ ARSA အဖွဲ့နဲ့ ဆက်စပ်တဲ့လူတချို့ကိုလည်း ဖမ်းဆီးရဟိန်းထားရေလို့ ဆိုပါရေ။ မောင်တောမှာ ပြီးခဲ့တဲ့ ဇန်နဝါရီလအတွင်းကစလို့ အာရက္ခပြည်သူ့တော်လှန်ရေးအစိုးရက ဒေသခံတိကို မြို့ထဲသို့ ပြောင်းလို့ ဝင်ရောက်ခွင့်ပြုခါပြီးကေ ရခိုင်မွတ်စလင် ဟိန္ဒူအပါအဝင် မြို့ခံအများစု ဝင်ရောက်နေထိုင်လို့ ဟိန်းနေစွာလည်း ဖြစ်ပါရေ။ လက်ဟိန်းယင်းအထဲမှာ အစ္စလာမ္မစ် စစ်သွေးကြွ မွတ်စလင်အကြမ်းဖက်အဖွဲ့တိနဲ့ ဆက်စပ်တဲ့ မွတ်စလင်တချို့ ပါလာစွာကြောင့် မောင်တောမြို့ခံ မွတ်စလင်တစ်ယောက်က ဝင်ရောက်လာရေ မွတ်စလင်တချို့စွာ အစွန်းရောက်အကြမ်းဖက်အဖွဲ့တိနဲ့ ဆက်စပ်နေစွာက အာရက္ခပြည်သူ့တော်လှန်ရေးအစိုးရလက်အောက်မှာ ရခိုင်ပြည်သူတိနဲ့ အေးချမ်းစွာနေထိုင်လိုရေ မွတ်စလင်အသိုက်အဝန်းတိအတွက် အခက်တွေ့စေရေလို့ ဆိုပါရေ။ ယင်းအပြင် နောက်ထပ်ဒေသခံမွတ်စလင်တစ်ယောက်ကလည်း အခု ကျွန်တော်တို့ မောင်တောမြို့ထဲကို ပြန်ဝင်နေစွာ ဟိန်းပါရေ။ ကျွန်တော်တို့ ဇာအကြမ်းဖက်အဖွဲ့တိနဲ့လည်း မပတ်သက်ချင်ပါ။ အေသူရို့ ARSA၊ RSO၊ ARA လုပ်ရပ်တိက အကြမ်းဖက်လုပ်ရပ်တိပါ။ အေသူရို့လုပ်ရပ်တိကြောင့် ကျွန်တော်တို့လည်း ထိခိုက်စေပါရေ။ ကျွန်တော်တို့စွာ အာရက္ခပြည်သူတိနဲ့ အီတူပူမျှ လုပ်ကိုင်နေထိုင်ချင်ပါရေလို့လည်း ဆိုပါရေ။ လက်ဟိန်းမှာ မောင်တောမြို့ထဲသို့ မွတ်စလင်အိမ်ထောင်စု အများအပြား နေရပ်ပြန်ဝင်လို့ ဟိန်းပြီးကေ အလုပ်အကိုင်တိ လည်ပတ်နိုင်ဖို့ လုပ်ဆောင်နေကြတယ်လို့လည်း သိရပါရေ။ မောင်တောမြို့ထဲသို့ ပြန်ဝင်လာခဲ့တဲ့ မွတ်စလင်တိစွာ မြို့ဦး၊ လသာ၊ ငါးရပ်ကွက်၊ ကညာကျောင်း၊ ရီဇော်၊ မြို့မကညာတန်း၊ ဟိုရီတူလာ၊ အီတလီချာ၊ ပန်းတောပြင်၊ ဇူလာရွာရို့တိမှာ ဝင်ရောက်နေထိုင်လို့ ဟိန်းနေကြောင်းလည်း သိဟိန်းရပါရေ။ ပြန်ပါစေတိနု အကျွဲမော်တော် ရဟိနီရေ ပြေပါသတင်တိထေက ရောင်စုံတပုဒ်န့ၣ်နီၤ သပိတ်ကြောင်းမြို့နယ်ဟိ စစ်ရှောင်စခန်းကို ဖာဆိတ်စစ်ကောင်စီ လေကြောင်းတိုက်လို့ ပြည်သူနှစ်ယောက် သေဆုံးပြီးကေ ကိုးယောက် ထိခိုက်ဒဏ်ရာ ရဟိန်ခါပါရေ။ မန္တလေးတိုင်း သပိတ်ကြောင်းမြို့နယ်ဟိ စစ်ရှောင်စခန်းကို မေလ 15 ရက်နေ့မှာ ဖာဆိတ်စစ်ကောင်စီတပ်က လေကြောင်းကနေ ဗုံးကြဲတိုက်ခိုက်မှု ပြုလုပ်ခါရေအတွက် ပြည်သူနှစ်ယောက်မှာ ပွဲချင်းပြီး သေဆုံးခါပြီးကေ နောက်ထပ် ကိုးယောက်မှာလည်း ထိခိုက်ဒဏ်ရာ ရဟိန်ခါရေလို့ ပြည်သူ့ကာကွယ်ရေးအဖွဲ့ ပြင်ဦးလွင်ခရိုင်က ထုတ်ပြန်ထားပါရေ။ ဖြစ်စဉ်ကတို့ခါ မေလ 15 ရက်နေ့ မိုးထ 9 နာရီ 48 မိနစ်အချိန်မှာ သပိတ်ကြောင်းမြို့နယ်ဟိ ကိုးမိုင်ရွာ နောက် လမ်းလေကျဲရွာကဟိ စစ်ရှောင်စခန်းကို ဖာဆိတ်စစ်ကောင်စီတပ်က လေကြောင်းကနေ ဂျက်ဖိုက်တာနောက် ဗုံးကြဲတိုက်ခိုက်ခါရေလို့ ဆိုပါရေ။ အဆိုပါ လေကြောင်းတိုက်ခိုက်မှုကြောင့် အသက် 60 နှစ်အရွယ် အမျိုးသားတစ်ယောက် နောက် အမျိုးသမီးတစ်ယောက် စုစုပေါင်း နှစ်ယောက် သေဆုံးခါပြီးကေ နောက်ထပ် အရှေ့လေးယောက် နောက် သင်္ဃန်းတော်တစ်ပါး အပါအဝင် စုစုပေါင်း အပြစ်မဲ့ပြည်သူ ကိုးယောက်မှာလည်း ပြင်းထန်ထိခိုက်ဒဏ်ရာ ရဟိန်လာရေလို့ ဖော်ပြထားပါသေးရေ။ ယင်းအပြင် ဖာဆိတ်စစ်ကောင်စီတပ်စွာ တိုက်ပွဲနောက် မသက်ဆိုင်ရေ အပြစ်မဲ့ပြည်သူတိ နေထိုင်ရာ ရပ်ရွာတိကို လေကြောင်းတိုက်ခိုက်မှုတိ နေ့တိုင်းဆိုရပေ ပြုလုပ်လို့ ဟိနီရေအတွက် ပြည်သူတိအနေနဲ့ စစ်ကောင်စီ၏ လေကြောင်းတိုက်ခိုက်မှုကို ကာကွယ်ဖို့ စစ်ကောင်စီနဲ့ ဝေးရေ နေရာတိမှာ နေထိုင်ဖို့ မူခိုကျောင်းတိ တူးထားခဲ့ဖို့ကိုလည်း ပြင်ဦးလွင်ခရိုင် ပြည်သူ့ကာကွယ်ရေးအဖွဲ့က သတိပေးနှိုးဆော်ထားကြောင်း ဖော်ပြထားပါသေးရေ။ ဆက်လက်ပြီးကေ အစ္စရေး၏ လေကြောင်းတိုက်ခိုက်မှုကြောင့် တရားတွင်း ပါလက်စတိုင်း 114 ယောက် သေဆုံးခါပါရေ။ ဂါဇာကမ်းမြောင်ဒေသကို မေလ 5 ရက်နေ့က အစ္စရေး၏ လေကြောင်းတိုက်ခိုက်မှုကြောင့် ပါလက်စတိုင်း 114 ယောက် သေဆုံးခါရေလို့ ပါလက်စတိုင်း ကျန်းမာရေးအရာဟိတိ နောက် ကယ်ဆယ်ရေးအဖွဲ့တို့က ပြောကြားခါပါရေ။ အမေရိကန်သမ္မတ၏ အရှေ့အလယ်ပိုင်းသို့ အလည်အပတ် ရောက်ဟိနီစဉ် သုံးရက်မြောက်နေ့မှာ အစ္စရေးက ဂါဇာကမ်းမြောင်ကို ဗုံးကြဲတိုက်ခိုက်မှုတိ စတင်ပြုလုပ်ခါစွာ ဖြစ်ပါရေ။ အဆိုပါ လေကြောင်းတိုက်ခိုက်မှုကြောင့် အရှေ့တိအပါအဝင် တရားတွင်း ပါလက်စတိုင်းနိုင်ငံသား 114 ယောက် သေဆုံးခါစွာ နောက်တဒု အဆောက်အအုံတိမှာလည်း အများအပြား ထိခိုက်ပျက်စီးမှုတိ ဖြစ်ပေါ်ခါကြောင်း ဆိုပါရေ။ ယင်းအပြင် အစ္စရေးစွာ ဂါဇာကမ်းမြောင်အတွက် အကူအညီပေးပို့မှု ဂိတ်တိကို ပိတ်ဆို့ထားစဉ်မှာ 10 ပတ်တိ ကြာလာရာ ဖြစ်ရေအတွက် အရှေ့တိအပါအဝင် အရပ်သားပြည်သူတိမှာ အငတ်ဘေးတိ နောက် ရင်ဆိုင်နေကြရကြောင်းလည်း ကျန်းမာရေးဌာနက ပြောဆိုထားပါရေ။ အလားတူ အစ္စရေးကတို့ခါ ဂါဇာမှာ အစားအစာ ပြတ်လပ်မှု မရှိဆိုပနာ အခိုင်အမာ ပြောဆိုထားပြီးကေ နောက်ပိုင်း အစားအစာ နောက် အကူအညီတိကို ပိတ်ဆို့စွာတိရေ စစ်ရေးဗျူဟာ တစ်စိတ်တစ်ပိုင်းရာ ဖြစ်တယ်လို့ ပြောဆိုထားပါရေ။ ကုန်ခါရေ 2023 ခုနှစ် အောက်တိုဘာ 23 ရက်နေ့က ဂါဇာကမ်းမြောင်ဒေသဟိ အစ္စရေးပိုင်နက်မြေကို ပါလက်စတိုင်း ဟားမတ်စ်အဖွဲ့တို့က ကျူးကျော်ဝင်ရောက်ပြီးကေ အစ္စရေးပြည်သူတိကို ရက်ရက်စက်စက် သတ်ဖြတ်ပနာ ထောင်နဲ့ချီရေ ပြည်သူတိကို ဓားစာခံအဖြစ် ဖမ်းဆီးမှုတိ ပြုလုပ်ခါရေအတွက် အစ္စရေးကလည်း လက်တုံ့ပြန်ရေအနေနဲ့ စစ်ဆင်ရေးတိ ဖော်ဆောင်လို့ ဟိနီစွာလည်း ဖြစ်ပါရေ။ အရာတပုဒ်အနေနဲ့ နိုင်ဂျီးရီးယားမှာ လက်စအဖျားရောဂါကြောင့် သေဆုံးလူ 138 ယောက်ထိ ဟိလာနေပါရေ။ အာဖရိကတိုက်က နိုင်ဂျီးရီးယားပြည်မှာ လက်စအဖျားရောဂါကြောင့် သေဆုံးလူ 138 ယောက်ထိ ဟိလာရေလို့ မေလ 15 ရက်နေ့ထုတ် နိုင်ဂျီးရီးယား Daily Post သတင်းက အတည်ပြုပါရေ။ ကုန်ခါရေ ဇန်နဝါရီလကနေ လဟိအချိန်ထိ နိုင်ငံတစ်ဝန်း ပြည်နယ် 18 ခုမှာ ရောဂါဖြစ်ပွားရေလူ 717 ယောက်ထိ တွေ့ဟိထားပြီးကေ ယင်းထဲက 19.3 ရာခိုင်နှုန်း ဖြစ်တဲ့ 138 ယောက် သေဆုံးလာစွာလို့ နိုင်ဂျီးရီးယား ကျန်းမာရေးဌာနက ထုတ်ပြန်ထားပါရေ။ အလားတူ ကုန်ခါရေ 2024 ခုနှစ်ကလည်း နိုင်ဂျီးရီးယားပြည်မှာ လက်စအဖျားရောဂါကြောင့် သေဆုံးလူ 214 ယောက်ထိ ဟိခါပါရေ။ လက်စဘီးရွက်ပိုးကြောင့် ဖြစ်တတ်တဲ့ လက်စအဖျားရောဂါစွာ ကြွက်တိကနေတဆင့် လူသို့ ကူးစက်စွာ ဖြစ်ပြီးကေ လက္ခဏာတိကတို့ခါ အဖျားရောက်စွာ၊ ခေါင်းညိစွာ၊ လည်ချောင်းနာစွာ၊ ကြွက်အိုးတိ နာကျင်စွာ၊ အိုးအန်စွာ၊ ဝမ်းကျပ်စွာ၊ သွားဖုံး နှာခေါင်း နောက် ယင်းကြောတိက သွေးထွက်စွာ၊ အသံမကြားရဘဲ နုတ်ထိန်စွာတိ ဖြစ်တတ်ပြီးကေ ရောဂါပြင်းထန်လာကေ အသက်သေဆုံးနိုင်ကြောင်းလည်း သိဟိရပါရေ။ ဟုတ်ပါရေ မမေယုစံ၊ ခုတစ်ခါမှာတို့ခါ အားကစားသတင်းတိဖက်သို့ အလှည့်ပေးခဲ့ပါမယ်။ ဘက်ကစားသမား အယ်လ်ဘာကို မီယာမီ စာချုပ်ထပ်တိုးလိုက်ပါတယ်။ အမေရိကန်အခြေစိုက် MLS ကလပ် အင်တာမီယာမီအသင်းစွာ အသင်း၏ ဘက်ကစားသမား ဂျော်ဒန် အယ်လ်ဘာကို 2027 ခုနှစ် ဘောလုံးရာသီအထိ စာချုပ်သက်တမ်းတိုးလိုက်ကြောင်း ရိုက်တာသတင်းဌာနမှာ ဖော်ပြထားပါတယ်။ စာချုပ်သက်တိုးစွာနဲ့ ပတ်သက်လို့ အယ်လ်ဘာက ကျွန်တော် ဒီအသင်းမှာ ဆက်လက် ယှဉ်ပြိုင်လိုတဲ့ ဆန္ဒ ရှိပါတယ်။ ပရိသတ်တိ အားပေးထောက်ခံမှုကိုလည်း ပွဲတိုင်းလိုလို ရတဲ့အတွက် စာချုပ်သက်တမ်းတိုးရစွာ ဝမ်းသာပါတယ်လို့ အယ်လ်ဘာက ပြောကြားခဲ့ပါတယ်။ စပိန်နောက်တန်း ဘက်ကစားသမား အယ်လ်ဘာစွာ 2023 ခုနှစ် ဇူလိုင်လက အင်တာမီယာမီသို့ ရောက်ရှိလာစွာ ဖြစ်ပြီးကေ MLS လိဂ် 16 ပွဲမှာ ငါးဂိုးသွင်းယူထားပြီးကေ 19 ဂိုး ဖန်တီးပေးထားပနာ 2024 ခုနှစ် Supporters' Shield Winner ဖလားနဲ့ 2023 ခုနှစ် ကမ္ဘာ့ဖလားတို့ကို ဆွတ်ခူးရရှိထားကြောင်းလည်း သိရပါတယ်။ အသက် 38 နှစ်အရွယ် အယ်လ်ဘာစွာ တချိန်က ဘာစီလိုနာအသင်းမှာ တတူကစားခါခဲ့တဲ့ လီယိုနယ် မက်ဆီ၊ ဆာဂျီယို ဘူစကွက်၊ လူဝယ်စွာရဲရို့နဲ့အတူ လက်ဟိန်း အင်တာမီယမ်အသင်းမှာ ကစားနီစွာ ဖြစ်ပါရေ။ သူစွာ ဘာစီလိုနာအသင်းမှာ ပွဲပေါင်း 450 ကျော် ကစားပီးခါပီးကေ အောင်မြင်မှုတိကို ပိုင်ဆိုင်ခါရေ ကစားသမားတစ်ယောက် ဖြစ်ပနဝ်။ လာလီဂါ ချန်ပီယံ ခြောက်ကြိမ်၊ ကိုပါဒယ်ရေဖလား ခုနစ်ကြိမ်နဲ့ 2014 ခုနှစ် ချန်ပီယံလိဂ်ဖလားရို့ကို ဆယ်ခု ရဟိန်းခါကေလေ့ သိဟိန်းရပါရေ။ ဆာလပီးကေ လာလီဂါဖလားကို ဘာစီလိုနာ ဆယ်ခု ရဟိန်းခါပါရေ။ နည်းပြ ဟန်စီဖလစ် တာဝန်ယူနီရေ ဘာစီလိုနာအသင်းစွာ မေလ 15 ရက်နီꩻည လာလီဂါ ပွဲစဉ် 30 ခေါက်ပွဲမှာ အက်စပန်ညိုအသင်းကို 2 ဂိုးပြတ်နဲ့ အနိုင်ယူပီးကေ ဒေရာသီ စပိန်လာလီဂါ အမှတ်ပေးဖလားကို ဆယ်ခု ရဟိန်းလပြန်လို့ ESPN သတင်းက ဖော်ပြထားပါရေ။ ယင်းပွဲစဉ်မှာ ဘာစီလိုနာအတွက် တောင်ပံကစားသမားချေ ယာမီက 1 ဂိုး၊ ကွင်းလယ်ကစားသမားချေ လိုပက်က 1 ဂိုး သွင်းယူခါပနဝ် 28 ကြိမ်မြောက် စပိန်လာလီဂါ ချန်ပီယံဆုဖလားကို ဆယ်ခု ရဟိန်းလစွာပါ။ ဘာစီလိုနာအသင်းအနေနဲ့ လာလီဂါ ပွဲစဉ် 30 ခေါက်ပွဲအပြီး ဒုတိယနေရာက ရီးရဲအသင်းကို 7 မှတ် ဖြတ်ပနဝ် ရာသီမုခ်ကူခွန်ဆုဖလား ဆွတ်ခူးနိုင်ခါစွာ ဖြစ်ပါရေ။ အသက် 60 နံၣ်ရေ နည်းပြဖလစ်စွာ ဘာစီလိုနာကို ပြိခါရေ နွေရာသီကနေ တာဝန်ယူခါစွာ ဖြစ်ပီးကေ ဒေရာသီမှာ စပိန်စူပါကိုပါဖလား၊ ကိုပါဒယ်ရေဖလား၊ လာလီဂါဖလားနဲ့ ချန်ပီယံလိဂ် ဆီမီးဖိုင်နယ်ကို ပိုင်ဆိုင်ပီးခါကေလေ့ သိရပါရေ ။ နောက်ဆုံးတစ်ပုဒ်ကတောခါ ဆော်ဒီဖလားကို အယ်အစ်တီဟတ် ဆွတ်ခူးလပါရေ။ မေလ 16 ရက်နီꩻက အယ်ရိန်းအသင်းကို 3 ဂိုး 1 ဂိုးနဲ့ အနိုင်ရခါရေ ဆော်ဒီပရိုလိဂ် ပွဲစဉ် 32 ပွဲအပြီးမှာ အယ်အစ်တီဟတ်အသင်းက ဆော်ဒီပရိုလိဂ် ချန်ပီယံဆုဖလားကို ဆွတ်ခူးရဟိန်းလကြောင်း ရိုက်တာသတင်းဌာနမှာ ဖော်ပြထားပါရေ။ အယ်အစ်တီဟတ်အသင်းအနေနဲ့ ပွဲစဉ် 32 ပွဲအပြီး ရမှတ် 77 မှတ်နဲ့ ဒုတိယနေရာက အယ်ဟီလာလ်အသင်းကို 9 မှတ်အသာရပနဝ် ဆော်ဒီလိဂ် ချန်ပီယံလိဂ်ဆုဖလားကို 10 ကြိမ်မြောက် ဆွတ်ခူးနိုင်ခါစွာ ဖြစ်ပါရေ။ ယင်းပွဲစဉ်မှာ အယ်အစ်တီဟတ်အသင်းအတွက် ဂိုးတိကို စတီဗန်ဘရာကွိုက် 1 ဂိုး၊ ကိုဘာရီယာ 1 ဂိုး၊ အက်ဘဒူရာမန်က 1 ဂိုး သွင်းယူပီးခါကေစွာ ဖြစ်ပါရေ။ ဆော်ဒီအာရေဗီးယားနိုင်ငံ အခြေစိုက် အယ်အစ်တီဟတ်အသင်းမှာ ဘင်ဇီမာ၊ ကန်တေ၊ ဖာဘင်ညို၊ ဒီယာဘီ၊ အာဝါနဲ့ ဘာဂျဝါရို့ပိုင် ဥရောပကစားသမားတိ ကစားလို့ဟိန်းနီကေလေ့ သိရပါရေ။ အယ်အစ်တီဟတ်အသင်းအနေနဲ့ လာဖို့ မေလ 30 ရက်နီꩻမှာလေ့ ဆော်ဒီဘရန်းဖလား ဗိုလ်လုပွဲအဖြစ် အယ်ကာဒ်စီယာအသင်းနဲ့ ယှဉ်ပြိုင်ကစားဖို့ ဟိန်းနီကေလေ့ သိဟိန်းရပါရေ။ ဟုတ်ပါရေ။ ဒေနီꩻအတွက် သတင်းတိကိုတောခါ အကျွဲရို့ ညီမနှစ်ယောက်က တာဝန်ယူတင်ဆက်ပီးခါကေစွာ ဖြစ်ပါရေ။ အကျွဲရို့ အာရကန် ပရိသတ်မီဒီယာက ထုတ်လွှင့်နီရေ သတင်းအစီအစဉ်တိကို နေ့စဉ်နေ့တိုင်း မွန်ထာ 8 နာရီနဲ့ ညစာ 8 နာရီရို့မှာ တယ်လီဂရမ်ချန်နယ်အပြင် YouTube၊ Facebook၊ ဝက်ဘ်ဆိုက်ရို့မှာလေ့ ဝင်ရောက်ဖတ်ရှုနားထောင်နိုင်ပီးကေ Android ဖုန်းတိအတွက် အာရကန် ပရိသတ်မီဒီယာ၏ application ကို Google Play Store မှာ download လုပ်ပီးကေ နားထောင်နိုင်ပါရေ ။ အာရက္ခပြည်သူပြည်သား မိတ်ဖက်ညီကိုမောင်နှမအပေါင်းရို့၊ အခုလက်ရှိ ကြုံတွေ့နေရတဲ့ အခက်အခဲ အကျပ်အတည်းတိကနေ အမြန်ဆုံး လွတ်မြောက်နိုင်ကြပါစေလို့ အကျွန်တော် အာရကန် ပရိသတ်မီဒီယာ ညီကိုမောင်နှမတိက ဆုမွန်ကောင်းတောင်းပီးလိုက်ပါရေ။ နားထောင်ပီးခါရေအတွက်လေ့ ကျေးဇူးအများကြီးတင်ပါရေ။